ຮອດມື້ແລ້ວພີ່ນ້ອງ ມື້ນີ້ມື້ສັນວັນດີເນາະ ເອົາເສົາລົງຫຼຸມ ຍົກຍໍເສົາບ້ານສວນ ມາເບິ່ງວິທີການຍົກຍໍເສົາພີ່ນ້ອງ. ໃສ່ໃນຫຼຸມ ໃສ່ໃນຫຼຸມ. ມື້ນີ້ເປັນມື້ສັນວັນດີພີ່ນ້ອງ 9 ຄ່ຳເນາະ ເຮົາຊິຍົກເສົາ ເຮົາກໍເລີຍຫາອັນ ເສົາໃດກໍໄດ້ບໍ່ ມື້ວັນນີ້ ເສົາ ເຂົາເຈົ້າເອີ້ນເສົາເອກບໍ່ ເສົາເອກ ເສົາໂທ. ເຮົາເຮັດນ້ຳຫອມມາພ້ອມນີ້ ສະບາຍດີເດີພີ່ນ້ອງ. ເບິ່ງ ຟັງເບິ່ງເຂົາເຈົ້າເວົ້າພີ່ນ້ອງ ຜູ້ເຖົ້າ. ວິທີຍົກຍໍເສົາພີ່ນ້ອງ ກໍປະມານນີ້ເນາະ ມີນ້ຳອົບນ້ຳຫອມ ແລ້ວກະຜູກເສົາເນາະ ເສົາເອກເສົາໂທ. ເຮີ້ຍ ເອົານ້ຳຫອມມາເຮີ້ຍ ເອົາມານ້ຳຫອມນະ. ແມ່ຍັງບໍ່ທັນໄດ້ມາ ພີ່ນ້ອງ ເຂົາກໍມີ ເຮົາຈະໃສ່ເງິນທອງໃນເສົາ ຫົດນ້ຳຫອມພີ່ນ້ອງ ຂໍໃຫ້ເຮືອນຫຼັງນີ້ຢູ່ເຢັນເປັນສຸກເດີເນາະພີ່ນ້ອງ. ຂໍໃຫ້ມີແຕ່ໂຊກແຕ່ລາບ ເຮັງໆ ລວຍໆ. ຫົດເບິດຄູ່ຂຸມເລີຍ. ນ້ຳຫອມກໍຫົດເບິດສູ່ຂຸມເລີຍ. ໃສ່ເບິດສູ່ຂຸມ ໃສ່ຄູ່ຂຸມ. ໂອ້ ກໍດຽວໄປ 500 500 ກີບບໍ່? 12 ຕົ້ນພີ່ນ້ອງ ແຕ່ວ່າມັນກະຫ້ອງບໍ່ໄດ້ໃຫຍ່ ຫ້ອງໃຫຍ່ກວ່າເຮືອນເກົ່າຢູ່ 3 ແມັດ. ໃສ່ຕູ້ເຄື່ອງໄດ້ເນາະ. ແມ່ນ ພໍດີ. ນີ້ຍັງສອງຂຸມ. ແມ່ນໂຕນີ້ກ່ອນບໍ່? ເລີນ ເອົາໂຕນີ້ກ່ອນບໍ່? ເອົາ ໂຕນີ້ເດ້ ເສົາກາງພຸ້ນ ເສົາກາງກ່ອນເດີ. ໂອ້ ອາລິດມາແລ້ວພີ່ນ້ອງ. ຫົດເລີຍ. ໃສ່ໂລດເງິນຫຍັງກະ ພໍແຕ່ເປັນເງິນ ເຮັງໆ ລວຍໆ ບາດນີ້. ຍໍເສົາພີ່ນ້ອງ ຄົບແລ້ວເຮີ້ຍ ຄົບແລ້ວ ຄົບເສົາແລ້ວ ອອກມາ. ບັງເດ້ ກູບໍ່ໄດ້ໃສ່. ໂອເຄ. ເຂົາເຈົ້າກໍຊິເອົາເສົາອັນເອກລົງກ່ອນພີ່ນ້ອງ ເສົາອັນທີ່ເຮົາຜູກລົງກ່ອນເນາະ. ອາລິດຈາ ຢ້ານບໍ່? ຮະ? ຢ້ານ? ເອົາ ຍິ້ມໆແດ່ ອີນາງຊິໄດ້ເຮືອນແລ້ວ. ເອີຍ ສະບາຍດີ ສະບາຍດີແລ້ວ ທຸຈ້າ ທຸຈ້າ ສະບາຍດີ ເລັວໆໆ ທຸຈ້າ. ບັນຍາກາດພໍດີເນາະ ມື້ນີ້ຝົນຕົກແບບ ພໍດີບໍ່ຮ້ອນປານໃດພີ່ນ້ອງ ແຕ່ວ່າກໍອົບເອົ້າເນາະ. ມື້ນີ້ມື້ສັນວັນດີແຮງພີ່ນ້ອງ ຝົນຕົກມື້ເຊົ້ານີ້ ອາກາດເຢັນຊົມຊື່ນເລີຍ. ເສົາ 12 ຕົ້ນພີ່ນ້ອງເນາະ ຫ້ອງກໍຄວາມໃຫຍ່ກໍ 3 ແມັດຄູນ 3 ແມັດເນາະ ເພາະເຮັດໃຫຍ່ກວ່ານີ້ກໍບໍ່ໄດ້ເນາະ ເພາະວ່າໄມ້ເຮົາມັນສັ້ນສ່ຳນີ້ເດ້ພີ່ນ້ອງ ເຮົາເຮັດຕາມໄມ້ເກົ່າເນາະ ເຮົາກໍເລີຍຕ້ອງເຮັດສ່ຳນີ້ເນາະພີ່ນ້ອງ. ຄັນເຮົາຢາກເຮັດແບບໃໝ່ກວ້າງໃຫຍ່ ກໍຄືຕ້ອງຊື້ໄມ້ໃໝ່ເບິດເນາະ ງ່າຍໆຊະພີ່ນ້ອງ. ຄວາມສູງເດ້ຂອງຕົວເຮືອນ ບອຍສັ່ງ 3 ແມັດພີ່ນ້ອງ ຂຸດລົງ 50 ເນາະ ຄວາມສູງປະມານນັ້ນລະ ວິດຫົວໜ້ອຍໜຶ່ງເນາະ ບໍ່ໄດ້ເອົາສູງແຮງ ໃຫ້ມັນແບບວ່າສູງພໍດີ ແລ້ວກະມິນິມອລ ມິນິມອລຫັ້ນນະ ແບບບໍ່ຫຼັງໃຫຍ່ເກີນ ແບບສະໄຕບ້ານສວນເນາະ. ຊິມີພິທີພີ່ນ້ອງ ກ່ອນຊິຍົກເສົານີ້ກະຫາມື້ຫາວັນເດີ ເລີກງາມຍາມດີ. ດີໃຈນຳຂ້ອຍເດີພີ່ນ້ອງເອີຍ ໃນທີ່ສຸດກໍມີມື້ນີ້ນຳເຂົາເນາະ ມື້ທີ່ສ້າງບ້ານເນາະ ເປັນຂອງເຈົ້າຂອງເນາະ ເຖິງຊິຫຼັງບໍ່ໃຫຍ່ ແຕ່ກໍພູມໃຈນຳຕົວເອງພີ່ນ້ອງ ທີ່ສາມາດເຮັດເຮືອນໄດ້ເນາະ. ຕໍ່ໄປກະອາລິດກໍຊິໄດ້ອອກມານອນນາພີ່ນ້ອງເນາະ ມານອນຫຼິ້ນ ແລ່ນເລາະຫຼິ້ນແຖວເດີ່ນໜ້າບ້ານນີ້ແຫຼະເດ້ ເດີ່ນກວ້າງເນາະ ຢູ່ນີ້ມັນຊິບໍ່ມີຝຸ່ນ ແບບທຳມະຊາດ ບ້ານສວນ ແບບອາກາດດີບໍລິສຸດ ບໍ່ມີຝຸ່ນເລີຍເນາະ ເດີ່ນກວ້າງ ຍ່າງເລາະແລ່ນຫຼິ້ນສະບາຍແຖວນີ້ພີ່ນ້ອງ. ຕໍ່ໄປຕົ້ນມົງຕົ້ນໄມ້ເຮົາມັນໃຫຍ່ກັນເນາະ ອຸດົມ ແບບເປັນສວນຄັກໆໂລດເນາະ. ຕູບກະຕູບສຸກໃຈພີ່ນ້ອງເອີຍ ຕູບສຸກໃຈ ພໍດີນະ. ອັນນີ້ເປັນຫຼັງທີສອງພີ່ນ້ອງ ປີນີ້ເຮັດເຮືອນສອງຫຼັງພໍດີ ເຮັດພ້ອມກັນເລີຍ. ເຮືອນຫຼັງໃນບ້ານກໍພັງເບິ່ງ ໜ້າຊິມື້ອື່ນແລ້ວພີ່ນ້ອງ ໜ້າຊິມື້ອື່ນຫຼືມື້ນີ້ແລ້ວເນາະ ແຕ່ວ່າຊ່າງຍັງບໍ່ທັນມານະ ຝົນຕົກ ຖ້າເບິ່ງວ່າຊິແລ້ວມື້ໃດມື້ເນາະ. ໃຊ້ເຄນຍົກເອົາພີ່ນ້ອງ ງ່າຍເນາະ. ຈ້າງເຂົາເຈົ້າແບບເຮັດເສົາໃຫ້ ແລ້ວກໍໃຫ້ເຂົາຍົກໃຫ້ເລີຍ ຈ້າງເຂົາຍົກໃຫ້ເລີຍເນາະ ລວມແລ້ວເຮັດເສັດຈັ່ງງ່າຍ ເຮົາບໍ່ຍາກຍໍເອງເນາະ. ຄວາມສູງເຮືອນກໍພໍດີເລີຍພີ່ນ້ອງ ບໍ່ວ່າຢາກໄດ້ພໍດີເປະເລີຍແໝ ວັດໃສ່ກັນກັບອັນຂຸດລົງໄປດິນເກົ່ານີ້ພໍດີເລີຍ ຄວາມສູງເນາະ ຢາກໄດ້ສູງສ່ຳນີ້ນະພີ່ນ້ອງ. ອັນສູງເກີນມັນໂດດ ມັນກໍຂີ້ຮ້າຍນະ ເພາະວ່າດິນເຮົາຖົມແລ້ວມັນສູງກວ່າໝູ່ຢູ່ແລ້ວແຖວເຂດ ບ້ານຍົກສູງພີ່ນ້ອງ. ຂ້ອຍດີໃຈເດ້ ໃນທີ່ສຸດກໍຊິໄດ້ເຮືອນເປັນຂອງເຈົ້າຂອງແລ້ວ. ພໍເສົາລົງແລ້ວ ຫ້ອງໜຶ່ງໃຫຍ່ເຕີບເດ້ພີ່ນ້ອງ ເບິ່ງນີ້ ແບບວ່າຊິບໍ່ໃຫ້ມີຫຍັງເລີຍນະ ທາງລ່າງນີ້ໃຫ້ໂລ່ງ ແລ້ວກໍຫ້ອງນອນນີ້ກໍຊິໃຫ້ມີຕູ້ເສື້ອຜ້າຂອງໃຜຂອງມັນເດ້. ຫ້ອງນອນນີ້ສອງຫ້ອງພີ່ນ້ອງ ອັນນີ້ຫ້ອງບອຍເນາະ ອັນນີ້ໄວ້ຫ້ອງຮັບແຂກ ຫຼືວ່າຫ້ອງອີ່ແມ່ຈັ່ງຊີ້ນະ ບັດລາວຢາກອອກມານອນຫັ້ນນະພີ່ນ້ອງ. ເຮັດສອງຫ້ອງ ເຮັດສອງຫ້ອງເນາະ. ອັນນີ້ກໍກ້ອຍ ຊ່າງຂ້ອຍກໍກ້ອຍປູນຖ້າເທເສົານະ. ຕ້ອງປັບລະດັບວັດຄັກແນ່ພີ່ນ້ອງ. ໂດດເຕະໂລດນະພໍ່ເຖົ້າ. ມາເບິ່ງພີ່ນ້ອງ ມື້ນີ້ ມາເບິ່ງທາງນີ້ ຝົນຕົກມື້ເຊົ້າ ມາເບິ່ງນ້ຳຄອງໃສ່ໄກ່ຂ້ອຍພີ່ນ້ອງ ເປັນຈັ່ງໃດ? ວ້າຍ ນ້ຳເຕັມບໍ? ມັນສະໄພອອກໜໍ່ບັກໃຫຍ່ເດ້ນະ. ອໍ ໜໍ່ໄມ້ສະໄພອອກໜໍ່. ຄຸນຍາຍກໍມາພີ່ນ້ອງ. ເປັນຈັ່ງໃດແມ່? ຄືຢູ່ນີ້ ງາມຢູ່ຕູບນີ້. ຄືຢູ່ບໍ່? ນ້ອງກໍຊິມາ ໄປເບິ່ງບັນຍາກາດ. ຕໍ່ໄປກໍເອົາເສົາລົງຫຼຸມແລ້ວ ແລ້ວກໍຊ່າງເຂົາເຈົ້າກໍຊິວັດລະດັບ ແລ້ວກໍເທປູນເນາະພີ່ນ້ອງ ປິດແທ່ນ. ດຽວມື້ນີ້ແຫຼະເນາະ ຕອນກິນເຂົ້າ ເຮົາຈຶ່ງຊິເຂົ້າອັນຄຸຍ ເວົ້າລາຍລະອຽດຄ່າຊ່າງຄ່າຫຍັງ. ອາລິດ ຊິເວົ້າເລື່ອງຄ່າຊ່າງ ແລ້ວກະແບບວ່າເຮັດກິນອາດຊິບໍ່ໄດ້ລ້ຽງ ແຕ່ວ່າບາງມື້ສາວລອຍວ່າງກໍຊິມາລ້ຽງແບບບໍ່ໄດ້ຖິ້ມໄດ້ປະເນາະ ກໍຄືແບບຊ່າງຢູ່ໃນບ້ານເລີຍນະພີ່ນ້ອງ ເພາະວ່າບາງເທື່ອກໍຢາກໄປນັ້ນໄປນີ້ເດ້. ສູງເຕີບເນາະ. ສູງເຕີບແລ້ວ. ຫຼາຍຄົນວ່າ ສາວລອຍຄືປຸກໄວ້ແທ້ ກະຖົມດິນ ເຂົາເຈົ້າກົ້ນໃຫ້ຮອດດິນເກົ່າເດ້ພີ່ນ້ອງ ບໍ່ແມ່ນດິນໃໝ່ເດ້. ກົ້ນລົງໄປຈຸດິນເກົ່າ ກາຍລົງໄປໜ້ອຍໜຶ່ງ. ແຕ່ວ່າເຮົາເທພື້ນບັດແລ້ວ ມັນກະ ເຮົາປ່ອຍນ້ຳໃສ່ ມັນກະປ່ອຍໃສ່ນ້ຳ ເພາະວ່າທີ່ນີ້ມັນກະບໍ່ຍຸບຫຼາຍ. ພໍດີດອກ ສູງຊ່ຳນີ້ນະ. ພໍດີເດ້ ພໍ່ເຖົ້າເມືອແລ້ວເຮີ້ຍ. ເດ້ ໃກ້ແລ້ວພີ່ນ້ອງ ຫາກໍລົງໄດ້ຫ້າເສົາຈ້າ. ງ່າຍບໍ່ພີ່ນ້ອງ? 2 ແມັດ 50 ເນາະ. ບັດເຮົາເທພື້ນ ປັບລະດັບ ມັນກໍຊິສູງຂຶ້ນໄປອີກໜ້ອຍໜຶ່ງເດ້. ສົມມຸດວ່າຕິດກະໂຫຼກະຫຍັງກະຊິນັ້ນເນາະ. ດຽວບອຍຊິພາໄປເບິ່ງເສົາທາງໜ້າເນາະ ວ່າມັນເປັນແນວໃດ. ເສົາທາງໜ້ານີ້ມັນຊິບາກອັນດຽວ ບາກດຽວພີ່ນ້ອງ ບໍ່ໄດ້ບາກສອງບ່ອນສອງຂ້າງແນວນີ້ເນາະ. ອັນເສົາທີ່ສຸດທ້າຍທາງໜ້າ ເພາະວ່າມັນເປັນບ່ອນບັນໄດ ຊິບາກອັນດຽວ ແລ້ວກໍຕັ້ງເສົາຈຶບເຂົ້າກັນພໍດີແບບເປັນຫຼ່ຽມໄປເລີຍ. ໜ້ານີ້ກໍຊິບໍ່ຄືໝູ່ພີ່ນ້ອງ ເພາະວ່າບໍ່ໄດ້ບາກສອງຂ້າງແນວນີ້ ຊິບາກຂ້າງດຽວເດ້. ເສົາຕັ້ງໜ້າຈຶກຂຶ້ນໄປແນວນີ້ ແລະ ອັນນີ້ນີ້ຊິເປັນບັນໄດລົງມາແນວນີ້ພີ່ນ້ອງ ບັນໄດລົງມາຈຶກແນວນີ້ ແລ້ວກໍຈຶກມາແນວນີ້ເດ້. ບັນໄດຊິຫັນຂ້າງໄປແນວນີ້ ບໍ່ໄດ້ເຮັດບັນໄດຊື່ລົງມາ. ອັນນີ້ຂ້າງນີ້ກໍຊິເປັນເກີຍ ປະມານນີ້ພີ່ນ້ອງ. ຫ້ອງກໍ 3 ແມັດຄູນ 3 ແມັດເດ້ພີ່ນ້ອງ ໃຫຍ່ເຕີບເນາະ. ພໍໄດ້ມີບ່ອນນອນ ທີ່ນອນໜຶ່ງ ແລ້ວກໍມີຕູ້ເສື້ອຜ້າກໍພໍເນາະ ເພາະວ່າ ຫ້ອງນຸ່ງຫ້ອງນ້ຳບອຍຊິເຮັດແຍກຕ່າງຫາກເດີພີ່ນ້ອງ. ໂຕເຮືອນນີ້ຄືຊິໃຫ້ມີແຕ່ສະເພາະໂຕເຮືອນຫັ້ນນະພີ່ນ້ອງ ບໍ່ໃຫ້ມີຢ່າງອື່ນ ເວົ້າງ່າຍຊະເນາະ. ສ່ວນເຮືອນຄົວ ຫ້ອງຄົວອີ່ຫຍັງກໍຊິເຮັດແຍກຢູ່ພຸ້ນເນາະ ຫ້ອງນ້ຳກໍຢູ່ພຸ້ນ ເຮືອນຄົວກໍຢູ່ພຸ້ນ ຊິບໍ່ເຮັດຕິດກັບຕົວບ້ານ. ຕົວບ້ານນີ້ຄືຊິໃຫ້ຢູ່ແບບໂລ່ງໆແບບນີ້ເລີຍ ໃຫ້ຢູ່ແບບຢ່າງດຽວເນາະ. ບ່ອນຈອດລົດກໍຊິເຮັດແຍກອີກເຮືອນໜຶ່ງຈັ່ງຊີ້ນະ ບໍ່ເກາະອອກແຕ່ເຮືອນເດ້. ເສົານີ້ແຫຼະ ນີ້ເດ້ພີ່ນ້ອງ ບາກຂ້າງດຽວ ເສົາໜ້າ. ຕະກີ້ວ່າຊິເອົາເຫຼັກ ແຕ່ຢ້ານມັນບໍ່ຢູ່ເນາະ ຢ້ານເຮືອນມັນໜັກ ປ່ຽນເປັນເສົາປູນ. ຕະກີ້ຢາກໃຫ້ມັນເປັນເສົາເອເດ້ພີ່ນ້ອງ ແລ້ວກໍເລີຍປ່ຽນເອົາແບບນີ້ເນາະ. ອັນນີ້ມັນຊິໝັ້ນຄົງກວ່າ. ເສົາໃຫຍ່ຄັກເນາະ. ຍັງອີກຫ້າເສົາເນາະ ເຂົາເຈົ້າຍ້າຍລົດເນາະ ຊ່າງເຂົາເຈົ້າກໍວັດ. ອ້າຍເຂົາຫຼໍ່ໃຫ້ຄືທໍ່ນີ້ ເສົາກົບ ມາຕໍ່ກັນເປັນປອກກັບປອກ ແລ້ວກໍຕອກປູນມາເຕັມຂ້າງໃນ. ອໍ ຂ້າງນອກນີ້ກໍສາບເອົາ ມັນກໍກົມແລ້ວ. ເຮົາສາບແຕ່ງກົມກໍໄດ້ຕິ ອັນນີ້ບໍ່ຫຼໍ່ກໍໄດ້ຕິ. ເຮົາແຕ່ງເອົາກໍໄດ້. ພໍເຫັນເຂົາແຕ່ງໃຫ້ມັນກົມແລ້ວ ເຂົາທາສີໃໝ່. ເຂົາກໍທັບຫຼ່ຽມມັນອອກ. ເອົາແຜ່ນລຽບມາໂຂກກັນໄດ້. ແຜ່ນລຽບເນາະ ແຜ່ນລຽບສັງກະສີເນາະ. ແມ່ນໆ. ບໍ່ຈັບຫຼ່ຽມເລີຍ ຄັນຫຼ່ຽມກໍໄດ້ຫຼ່ຽມແຈັດ. ຂອງມັນກົມແລ້ວເນາະ ບໍ່ໄດ້ຍາກຈັບຫຼ່ຽມ. ແມ່ນ ບໍ່ຍາກ. ບັດແລ້ວຊິໃຫ້ພໍ່ເຖົ້າເລີນເຮັດໃຫ້ດອກ ອັນນີ້ ຢາກໄດ້ເສົາກົມອັນນີ້ພີ່ນ້ອງ. ເພື່ອຊິເອົາລົງແຕ່ລະເສົາພີ່ນ້ອງເນາະ. ເປັນໃດພີ່ນ້ອງ ໃຫຍ່ຢູ່ບໍ່ເຮືອນ? ບ້ານສວນເນາະ ງາມຢູ່ບໍ່ພີ່ນ້ອງ? ພໍວາງເສົາແລ້ວຫ້ອງກວ້າງຄັກບໍ່ເນາະ? ເປັນແນວໃດພີ່ນ້ອງເນາະ? ຖືວ່າຕາມແບບເລີຍ ຊິບໍ່ຄືຕາມແບບໃນຮູບເປະໆ ເພາະວ່າອັນນີ້ມັນເສົາແຄ່ທາງໜ້າມັນເຕາະສາມຕົ້ນເດ້ພີ່ນ້ອງ. ທີ່ຈິງອັນໃນແບບຮູບມັນມີອີກເປັນສີ່ຕົ້ນຂ້າງອອກມາອີກເນາະ ແຕ່ວ່າເຮົາຍໍຂະໜາດລົງມາໃຫ້ມັນນ້ອຍສ່ຳນີ້ເນາະ ເພາະວ່າບໍ່ໄດ້ເຮັດແບບໃຫຍ່ຄືໃນຮູບເນາະ ໃນທີ່ບອຍໃຫ້ເບິ່ງແບບຫັ້ນນະ ແຕ່ຊິເຮັດອອກມາຊົງນັ້ນເນາະ ຕ່າງແຕ່ວ່າເຮືອນມັນນ້ອຍກວ່າແບບນັ້ນເນາະພີ່ນ້ອງ ຫຍໍ້ເຂົ້າມາໃຫ້ນ້ອຍຫັ້ນນະ ແຕ່ວ່າເຮັດຄືກັນກັບແບບນັ້ນ ແຕ່ວ່າຫຍໍ້ເຂົ້າມາໃຫ້ມັນນ້ອຍກວ່ານັ້ນຫັ້ນເດ້. ເພາະວ່າຖ້າເຮົາເຮັດໃຫຍ່ມັນກໍຊິອອກໄປພຸ້ນເດ້ພີ່ນ້ອງ ມັນຊິກາຍເປັນບໍ່ແມ່ນບ້ານສວນແລ້ວ ຈາກເຮືອນບ້ານສວນ ຄັນເຮັດອອກໄປພຸ້ນ ບ່ອນຈອດລົດອີ່ຫຍັງກໍຊິບໍ່ມີແລ້ວ ບາດນີ້ຊິເປັນໂຕເຮືອນໂດດໆ ແລ້ວກໍເດີ່ນກໍບໍ່ໂລ່ງບາດນີ້ເນາະ. ຕອນນີ້ພໍດີງາມເນາະພີ່ນ້ອງ. ບາງເທື່ອກະບອຍຊິເຮັດຫ້ອງນອນຢູ່ລຸ່ມນຳເນາະ ໃນແບບມັນມີຫ້ອງນອນຢູ່ລຸ່ມນຳເດ້ພີ່ນ້ອງ ຊິເຮັດຫ້ອງນອນໜຶ່ງຢູ່ລຸ່ມນຳ ເພື່ອອະນາຄົດ ສົມມຸດວ່າມີລູກມີເຕົ້າເພີ່ມ ຫຼືວ່າແນວໃດເນາະ ຊິເຮັດຫ້ອງນອນອີກຫ້ອງໜຶ່ງ ແຕ່ວ່າຊິບໍ່ເກາະນັ້ນເກາະນີ້ດອກເນາະ. ທາງລຸ່ມນີ້ຊິປ່ອຍໂລ່ງບໍ່ໃຫ້ມີຫຍັງເນາະ ໄວ້ນັ່ງຫຼິ້ນ ໃຫ້ມັນວາງໂຕະນັ່ງຫຼິ້ນກິນເຂົ້າກິນຫຍັງກໍສະບາຍບາດນີ້ ເຮືອນກວ້າງ ນັ່ງລຽງຍາວເລີຍບາດນີ້. ຢາກມື້ໃດຢາກນັ່ງຕູບກໍນັ່ງຕູບບາດນີ້ພີ່ນ້ອງ. ເຂົາເຈົ້າ ລົງ. ເບິດແລ້ວມັນກໍບໍ່ໄດ້ນ້ອຍ. ແມ່ນ. ໄວ້ມັນຫຼາຍ. ນີ້ອີກສອງເສົາພີ່ນ້ອງ ບາດນີ້. ນີ້ ອີກເສົາສຸດທ້າຍພີ່ນ້ອງ. ແລ້ວພີ່ນ້ອງ ຈ່າຍເງິນຄ່າເສົາພີ່ນ້ອງ ເຂົາເຈົ້າເວົ້າແລ້ວແຕ່ແມັດເນາະ ແມັດລະເທົ່າໃດ? ແມັດລະ 300. ແມັດລະ 300 ພີ່ນ້ອງ ແຕ່ວ່າເສົາເຮົາບໍ່ສູງ ກໍເລີຍແບບວ່າບໍ່ແພງປານໃດ ຕົ້ນໜຶ່ງລະ 800 ແຕ່ວ່າເຂົາເຈົ້າມາຍໍໃຫ້ນີ້ນະ ເປັນຕົ້ນລະ 1000 ເນາະ. ບໍ່ແມ່ນ ຕົ້ນໜຶ່ງນະ 900 ເຂົາເຈົ້າບວກອີກຕົ້ນລະ 100 ເປັນ 1000. ລາຄາເຂົາເຈົ້າຍໍ ເອີ ກໍ 100 ກໍຖືກແລ້ວ. ແລ້ວກໍເປັນຕົ້ນລະ 1000. ເຈົ້າວ່າ 800 ຕົ້ນລະ 800 ເຈົ້າວ່າ ຕົ້ນລະ 900. ສອງຕົ້ນກໍ 12000. ແມັດລະ 300 ບໍ່ພີ່ນ້ອງ. ມີອຳລາພີ່ນ້ອງ ເພິ່ນຊິໃສ່ອັນນັ້ນ ປະຕູເພິ່ນ. ກໍເທົ່າໃດພີ່ນ້ອງ 12000 ທັງກໍເລີ່ມຕົ້ນນຳ 12000. ເທົ່າໃດ? ໃຊ້ບິນຂອງເຮົາເດ້ ບິນລວດມາຈາກນີ້. 10800. 10800. ເອີ ເຮົາລົງ ກໍຄືນນີ້ ເອົາໃໝ່ຊະ ສາມ ສີ່ ຕົວນັ້ນໄດ້ເອົາໄປໃຫ້ອັນນັ້ນບໍ່? ຜູ້ເຈົ້າລາວຢູ່ບໍ່? ດຽວຊິໂທໃຫ້ດອກ. ໂທແປັບໜຶ່ງ. ໂທໃຫ້ນຳຈ່າຍເລີຍ. 10800 ພີ່ນ້ອງເອີຍ. ແລ້ວມາເບິ່ງ ເອີ ຕົ້ນລະ 900. ເພາະວ່າມັນບໍ່ໄດ້ສູງ ເພາະວ່າເສົານີ້ຂ້ອຍຊິແຕ່ງ. ມີເງິນໜ້ອຍບໍ່? ມັນງ່າຍ ໂຕໃຫຍ່ນັ້ນ. ໂອເຄເນາະພີ່ນ້ອງເນາະ 10800 ບາດພີ່ນ້ອງ ຕົ້ນລະ 900 ເນາະ. ສະຫຼຸບແລ້ວບໍ່ໄດ້ມີຄ່າຍໍ ເພາະວ່າເຂົາເຈົ້າໄລ່ແມັດລະ 300 ບາດເນາະ. ໂອເຄເນາະພີ່ນ້ອງ ດີໃຈນຳຂ້ອຍແດ່ເດີເນາະພີ່ນ້ອງ. ມື້ນີ້ຖືວ່າເປັນມື້ດີເນາະ ເປັນມື້ຂອງເຮົາແລ້ວເນາະ ທີ່ໄດ້ຍໍເສົາເຮືອນເນາະ. ຕໍ່ໄປກໍຊິເຮັດເຮືອນບ້ານສວນ ຊິໄດ້ຢູ່ເນາະພີ່ນ້ອງ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ບອຍເດີເນາະພີ່ນ້ອງ. ສູ້ຕໍ່ລຸຍຕໍ່ເນາະ ເລີ່ມຫາເງິນສ້າງບ້ານກັນຕໍ່ພີ່ນ້ອງເນາະ. ໄປແລ້ວ ສະບາຍດີ.